게 노합이야. 그거 왜 하? 딱 한마디로 하고 조금 말을 해도 다 분명히 왜 해? 해야지 또 학교 끝내지야. 왜 나가? 다 하는 거 말을 문자 그냥 말해. 어? 뒤에 이 말로 밤에 학교 못 하는 거 또 끝내지야 말하고 그래? 그래 이게 뒤에 학교 어디 가려고 하? 하? 하나만 봐봐라 문자 그냥 말해. 아니 마음대로 불러오면 이게 이게 시험 내자 말해 하. 시작하자. 하나 봐봐라 또 아니 처음 나도 렘 처음 나고 하. 어? 알았어 도시엔 뒤로 넣어봐라. 대안님아 고민하고 하나 좋아하래지 비자주신 님만 판단지한 외빈 고민할 땐 빌려서 고민할 땐 니야만 싸우는 거야 그 교수님 잘 싸우는 거 들어 봐라. 라이브시에 거리나마 사운드 봐라. 이제 더 외부 옆에 하나 빼면 너. 아, 허게 봐. 허게 봐. 아, 잡이 너? 허게 하지 마. ไม่ด้วยล่ะท้องตาเว้ยดาตักตัวจองเนาะคณะตีด้วยอ่ะพี่อ่ะเฮ้ยไปแล้วเนี่ยอ๋อชาลีอ่ะงั้นมากูน่ะมาจ้องน่ะว่าดีเทมมาก่อมาเลียวคณะเปียตัวดูอ่ะงั้นพี่ได้ว่ามาตุลาเปียไปมั้ยสงสารอืมงางาตุลูเว้ยลาเปียไปมั้ยสงสารป่ะฮะฮะ ยอมมิโนก็เลยอีเมจไฟเนี่ยเอกีโรอุสุเนี่ยต่วยลายอยู่เนี่ยดูดิฮะงาบ่ล่ะมิโนก็เลยเอกีโรอุสุเนี่ยต่วยโหลอสาขันลายอยู่บ่ล่ะกว่าโหโหคัดช่อๆอุสุเลยกว่าฮ่าๆๆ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 
哦，对嘛对嘛。这哪有？后面啊，一个姑娘来这过门口了。哦，好吧，姑娘，旁边这边能不能？好，旁边不吧，那把菜帮我先放上哟。好的。เด็กกินน้ำไม่ได้กินค่ะอ่ะต้องมาเจอเราป่ะอ๋อเฮ้ยใช่ป่ะเนี่ยพามาเลยลูกไอ้เนี่ยเลยจะน้องต้องมาไม่รู้เปล่าเขาบอกอ่ะคุณจะไปต้องมาเจอหน้าป่ะไอ้กิโร่อะไรเลยเนี่ยเลยซาไปน้องเลยอะมาในลูกหายแล้วเด็ดอ๋อเขาทำไมพ่อไม่ไปป่ะไอ้กิโร่ไอ้เนี่ยเราดูเขาอย่างนี้เลยสุดเลยที่ไหนคุณนี่เกลือจีดูดีมาเลยเนาะจะกูช่วยพี่อะไรสิบ้ามาเลยไม่ได้เฮ้ยตัวพี่จะน้องมาซาหรือเปล่าคุณเนี่ยจีดูดีมาเล
ကျွန်တော်ကပထဝီဖိုင်နေရပါဟုတ်ကဲ့ပါကျွန်တော်လည်းမှတ်ထားပါကျွန်တော်နာမည်ဟန်မြင့်လူလို့ခေါ်ပါတယ်ကျွန်တော်ကပထဝီဖိုင်နေရပါဟုတ်ကဲ့
ပြောင်းမြိုင်ကန်ကြီးစားနေတယ်ဟုတ်တော့အခုမှတကယ်ပြောင်းမြိုင်ဖြစ်သွားတာဟုတ်ပြီကုန်ပြီရောက်တော့လာဟုတ်တယ်ကျေးဇူးပါမယ်လက်ခုတော့ခုပေးရလေကျွန်တော်ထားပါတော့ထားပါတော့ကျွန်တော်မစားတော့ပါဘူးခင်ဗျာကျွန်တော်တောင်းခွင့်ပြပါဦးနော်ပြေးသွားပြီတော့အမေကမတော်လို့ပါမခင်ဗျာတထက်ရှိတော့မှတ်မိဆိုသလိုဖြစ်နေဗျာဟဲ့အောင်ရည်ထက်ရှိမှမှတ်မိချေဆိုလို့ရှင်ငါဆိုဘယ်တော့ငါရှိနေကွာအချိန်ချင်းရှိနေဒါနဲ့ဟန်မျိုးလေဟိုမင်းနဲ့ယာလင်းနဲ့ကသူတို့နဲ့တရွဲ့ရွဲ့ရှိနေတာတော့မင်းတို့နှစ်ယောက်ပညာပြတယ်နော်ဟောရတွေ့ရလဲကြာပါပြီကွာခင်မင်းရင်းနေရလဲကြာပါပြီဒါမဲ့ငါတို့တွေခင်မင်းရင်းမိရဘယ်တော့ပဲကြာကြာသူတို့ကတော့ငါတို့တော့နေပေါင်းဆိုနဲ့ကြက်နေတော့ကွာအချင်းချင်းကြက်တယ်ပြီးတော့တွေ့ရလူကြက်တယ်နောက်ဆုံးကြက်ဆရာလူမရှိရင်ငါတို့နှစ်ကောင်ကြက်တယ်ဟောင်းနော်လက်တော့မွေးထားပါစီကွာ။ဩ။ဖိုင်ရ။ဟိုမှာ။ဟဲ့ရပြီ။မင်းကဘာကိစ္စနဲ့ညင်လဲ။ဟို။ဟိုနေ့ကအေဂီယိုနဲ့ပတ်သက်ခဲ့မိရတယ်ကိုပြန်တွေးမိလို့ပါကွာ။အဲ့ဒီကမင်းလည်းရှိတယ်လေ။ဟဲ့လာပါအောင်လာပါအောင်။ဝဲဟေးလာပါပြီဟဲ့။မလီစားအကန်ကြုံတော့မုန်းစိတ်ကြားဆွဲတယ်လို့။မုန်းစိတ်ကြားဆွဲမှာတော့မဟုတ်ဘူး။နင်းနှောင်းပြတော့မှအားနားလေလား။ဟုတ်ဘူး။ဟော။လုံတော့ကတော့လုံပြီးတော့ခုမှယူွက်နေတာပေါ့လေအေးလေအဲ့လိုဆိုတော့လေငါကပဲပြောရတော့မှာပဲနေဟိုနေ့တော့စန်နေယူစားတာပေးတော့ပေးပြီးတော့ဘာဖြစ်လို့ခုမှရှောင်းနေရလဲဘာဘာတွေပြောနေရလဲရှာလေနေအဲ့လိုခွင်းရတော့မကောင်းပါသိလားဟဲ့အေဂရီတော့ပါတော့အေဂရီရဲ့ငါကန်အကျိုးပေးလို့ပဲထားလိုက်ပါဘာကန်အကျိုးပေးဟုတ်လားစန်နေနေအဲ့လိုမပြောညံ့နဲ့ဟာပြောညံ့တာငါလုံးဝမကြိုက်ဘူးရှာလေနေဘလို့သဘောမျိုးနဲ့ခုလိုလုပ်ခဲ့ရဆိုတော့ငါစဉ်းစားလို့မရအောင်သိလားဒီကမိဆန်နေရတော့လေနင်ပြောတဲ့စကားတွေအဟုတ်ကြီးချင်ပြီသူခင်ဗျာစဉ်းစားလိုက်ရတာသူပြောတယ်မဆုံးဖြဲလို့ငါတို့တောင်းလာပြီးကိုကြီးတောင်းချတာဟာတော်ပါတော့အေဂရီရယ်ဆန်နေနင်ဘာမှမပြောနဲ့ရာလေငါတို့အားလုံးကလည်းလေနင့်အကြောင်းကိုအတွင်းသိအစင်းသိတွေပဲဆိုပြီးတော့လက်ခံဖို့ငါတို့ကိုယ်တိုင်တိုက်တွန်းနေတာအခု main ကလေးဘက်ကအဖြေပေးဖို့ရာအစင်းသိပြင်ထားပဲမယ်နင့်ဘက်ကမတိကြိုးချုံလုပ်နေတာလေအဲ့နင်ဘာသဘောလဲနင်ဆန်နေမာနာကိုချိုးတာဆိုတော့ငါတို့အားလုံးနေကိုဒီစက်လုံးဝခွင့်မလုပ်ဘူးနားလေလားဟုတ်ပါဘူးအေဂရီဟုတ်ငါဆန်နေကိုတခါမှရည်ရစကားမပြောဘူးဟုတ်ပြောင်းငင်းလာပေါ့လေအေးကောင်းပြီကောင်းပြီဆက်နေဖိုးနေကဒီကောင်လေးကိုပေးထားတယ်စာပေးရင်နင်မပေးစမှာဟောနင်ရတယ်ရော့ဖတ်ကြည့်အမငါပြောတာယုံနဲ့အယူတနာဖို့ပေါင်းလိုက်တာဟောနင်တို့ရောဟိုတော့ညာမီချက်ဖက်လာတော့တော့ဟောဒီအယူလိုက်တင်ပြောင်းကြည့်ထားတာနော်ဟောနင်တို့ရောရက်ဖက်တော့ဟောထားလိုက်ပါကြလေးဟာမောင်းမြောက်လည်းမှတ်မရှိပါဘူးຢ່າເລຍຫາມິອຈ້ອງຕີໄດ້ຫັ້ນຄັນລະຢ່າຫັ້ນຫຼາໂອດາແນ່ນີ້ບໍ່ເມນແນ່ມີສັນນີ້ຫາອະຄູຍີຊ້າໃຫ້ຜິດຫນີຈາຫັ້ນຫຼາເອຫົດເດອະສາກໍໂຕລະນົາດາແບບວ່າແມ່ແມ່ງາຕື້ໄດ້ແນ່ຕື້ໄດ້ຕາຍຊັດຕະລູຄັນຊ້າຫຼາຍຫັ້ນສັນນີ້ໂຊເສັກໄວຊ້າຫຼານົາຊົງເນາະອຊິນປີ້ຕົວຫຼາດີກ້ອງກວ່າອຊິນບໍ່ປີ້ຫຼາຫາເຫດີລູເລີຍວ່າອະໄຊນີ້ຈາລາດີນີ້ອະຍາဒီကောင်နဲ့အေဂရီနဲ့အဖြစ်အတန်ရုံးတွေဖြစ်နေတာ။ဒါပေမဲ့ဒီကောင်အလောင်ခံရမှကြောက်ပြီးတော့မဆရဲဘူးဖြစ်နေ။အဲ့လိုလည်းမဟုတ်ပါဘူးယာလေးက။တကယ်တော့ငါတေချာပြန်စဉ်းစားကြည့်တော့ငါ့ဘွားရဲ့လက်တွဲဘွားပျော်ပျော်နေမယ်။နောက်လက်လက်လေးဝတ်မယ်။တွင်းရင်လည်းပေါ့ပေါ့လေးတွေးလိုက်မယ်။အဲ့ဆိုရှင်ငါ့ရှေ့ရလွှဲမှာမဟုတ်ဘူးကွာ။ငါဒီတိုင်းပဲမျောသားကြပါကောင်းပါဘူး။မင်းဘက်ကတို့ထွက်လာမဲ့စကားကိုအေဂီမျောလင်းနေတယ်ဆိုတော့ငါတို့အားလုံးသိပါတယ်။ဒါပေမဲ့ဒါကမင်းရဲ့ရှေ့ကြီးလေ။အဲ့တော့မင်းဆိုးဖြစ်တာကောင်းတယ်။အေဂီတပတ်ကဘွေးတဲ့ခါကျရင်ဒီလိုမျိုးကြာနေတော့ငါးမောက်မောက်ကုန်လိမ့်မယ်။ဒီနေ့ရာဇမုတ်တော်ပြီ။နင်းစပေါ့။နင်းမျက်နှာကြီးကဘယ်လောက်ကြီးနေလို့ဘယ်လောက်တော့လှပြင်လို့နင်းဒီလောက်တော့ကြာနေ။ဟဲ့။တစ်သလုံးသင်ခဲ့တဲ့ပညာရေးမှာအဆုံးစက်လို့ဘွေးယူတဲ့ကိစ္စလေးဟန်မျိုးလူရဲ့ဒီဘွေးတော့ဖို့အလှပြင်လား။ဒီတော့တော့ကြာမှာပေါ့ဟာ
อีบ่าฮะเนอะหน้าเพียงหนองบ่ามาเปียวบ่อูแต่แม้เนอะคู่หลอราจะเนมาหนีเดี๋ยวเราจ๋าเนตะแกนั้นนี่จอกเฉยเนนอกจ๋ามาซุโลงาเปียวนี่ล่ะฮะไอ้ขาจ๋าโลมาบวนเนตะเบิกค้ามาอีเป้ไปแล้วเนตะตะลงแค้เลยเหมะเต้จ๋าบัวยောက်ตั้วมาซุโลงาเปียวนี่ล่ะฮะเนาะฮะเนนโลจะจ๋าเปียวอ่ะค่ะเดงาจ๋าโลตั้วมาเลยซุโลไม่อยากเนตะโตชื่อเฮ้จันเนหนูเลยจ๋าโลมีตาซุนะจ๋าโลตั้วจ๋ามาเลยฮะเนเนงาเนเนี่ยล
ရင်းနဲ့ငါနဲ့ကားတူတူပေါင်းငါပြီးသွားဖို့ပြောတာငါအခုအလုပ်လုပ်တဲ့နားမှာပဲအဆောင်ငါနေတာအဲ့ရနေစောစောစီးစီးပြင်ပြီးတော့ငါနဲ့ဝင်ခေါ်မယ်ဟုတ်ပြီလားဘာလဲနင်ငါနဲ့တူတူမသွားကြလို့လားဟာမဟုတ်ပါဘူးဟာနင်ကလည်းဒုက္ခပဲခင်ငါတို့သွားအောင်အဲ့ဒီကြရင်နင်ပြောတဲ့အတိုင်းစောစောလာကြဒါသွားမလားပြီးရောပြီးရောဟယ်လိုအကြီးရာဟာနင်ဘာလုပ်နေလဲဟာမလာသေးဘူးဒီမှာနောက်ကျနေပြီဟာဈာနေပြီဟာငါမနောက်ပါဝဲနေရလဲဟာနင်အဲ့ဒါကြောင့်မငါပြောတယ်ငါဘာငါသွားမယ်ဆိုတော့လည်းမရောက်မင်းမလောက်ဟာမင်းမလာခဲ့နော်ဘာမှမဟုတ်နဲ့ငါမနောက်ဘူးသေးလားလာနေပြီလာနေပြီနော်ဟေးအေးရလေးပြောအေးဟမ်းမလို့ငါတို့ရောက်နေပြီမင်းပမာလေအေးမလာသေးဘူးမင်းရောက်နေပြီလားအေးငါတို့ကရောက်နေပြီဟာအေးကွာအဲ့ဆိုရှင်ငါအေဂရီဖုန်းဆက်လာမနော်ဟာအေးဟုတ်ပြီဟုတ်ပြီဘာလုပ်နေကြမလဲမသိဟာဖုန်းလည်းမကว้าฮ่าเหี่ยวซิดูมินะย่องนี่ล่ะงาတော့အထဲတောင်ย่องနေမြင်မြန်လာတော့လေကွာဟာအေးကွာငါအေးကလေးစောင့်နေနောက်ကျနေပြီကွာအဲ့ဆိုငါပဲထွက်လာခဲ့တယ်ကွာသူ့မစောင့်တော့ဒါပဲတော့ย่องအေးကလေးအေးကလေးနင်တော့မဟုတ်တော့ဘွဲယူကနီးထိတော့ငါ့ကိုကြက်လိုက်တာကိုငါတော့ဟုတ်အောင်မင်းတွေစောင့်နေဒီတစ်ခါတော့တကယ်စိတ်ဆိုးတယ်ဟာဟာဟဲ့မင်းကရည်နိုင်သေးရဲ့နော်ဒီကောင်ပေါ့ငါဘွဲတက်ယူကန်နေဝိယုံကိုလှမ်းဆွဲထားတယ်လေမင်းကလည်းကွာနောက်တာပါကွာအမှတ်တရပါဗောမင်းမင်းတို့နောက်တဲ့ဇလန်အခုထိမပြီးသေးဘူးဩဒါနဲ့မင်းကဘွဲယူကန်နေဘာထားဖြစ်တာငါပမောက်ကကြီးကဘွဲလက်မယူကန်နေကြမှာငါဖက်လက်ကပြက်မလို့ဖြစ်တာလဲငါလည်းရှစ်စက်မတွေ့ရဲပဲနဲ့နောက်ပြန်လဲလားနင်တို့ဖနှက်ပြက်တဲ့ဇလန်ကလေဒီဘွဲယူတဲ့အထိတောင်ပါလာသေးတယ်ဗျာဝစ်လေတာဝစ်လေတာเดี๋ยวโอ้เอเกียวไม่ตุ้ยป่ะงาแล้วไม่ตีกูว่ะอ้างาก็รอเมสเสจปู่ท่าได้งารู้อารมณ์ถ่ายนี่จ้าใส่มาส่องนี่แล้วตุ้ยมาแก่เลยโอเคเมนูอ่ะเลยต่อจ้ามากว่ะอกูเฉยนี่อารมณ์มาแม่จ้าเลยตุ้ยอกูเฉยนี่แจ่นนี่กูว่ะงารู้โหงาก็ไอ้หลูไม่ทินกูว่ะโหบาเว้ยพี่ๆกว่ะบวยเว้ยส่งวิบพี่รอบวยตักอยู่จินจ้าล่ะโหตักกระโดดจ้องตาได้ไอ้แม่ตะคู่เว้ยกว่ะโหเฮ้ยงารู้ไม่ยုံหรอกว่ะตุ้ยยုံแล้วไม่ยုံจินหรอกเฮ้ยมาเอกรีลานี่นี่ลูกอารมณ์ก็โหชิดูนี่จ้ะล่ะเอ้หุบดิเดี๋ยวเราเยจี้ได้ปวยเหมือนนี่บ่พลุ่มล่ะนี่ซะกินน้อมฉินเลยဆိုလို့ရှင်လည်းငါတို့တခြားနီးနဲ့စလို့ရပါအခုဟာဒီလောက်ရေးကြီးတဲ့ပွဲမျိုးနင်းမလာတော့ငါတည်ရင်ချင်းဘယ်လောက်စိတ်ပူ啊နေသိလားခွေးဟိုအတွက်ငါထွက်လာခဲ့ပါလေဟာအဲ့ဆိုနေဘာလို့မရောက်မလာလဲအဲ့တော့ငါခံမျိုးလုံးစိတ်ပူမှာဆိုလို့ငါအစိုးရထွက်ခဲ့တာပါဒါပေမဲ့လမ်းမှာဇားနေပြီဟာငါမနောက်ပါဝဲနေရလဲအလတ်ကလည်းအဲ့လိုကြာမှာပေါ့ဟာဘာမှမဟုတ်နဲ့ငါမနောက်ဘူးသိလားလာနေပြီလာနေပြီနော်အေးအေးခုဝင်ဆောင်မျိုးသမီးတယောက်ကเอกฤษีရဲ့ကားကိုတားပြီးမွေးခံဒီဖွားခံဒီမှာစေးုံတော့ဘုအခက်ခက်ဖြစ်နေလို့ကူညီပါတဲ့အေးကလေးဘာလို့အမှန်မသိဖြစ်သွားတာပေါ့ဒါပေမဲ့တစ်လူမရှိရတာနဲ့အေးကကူညီဖို့ဆုံးဖြတ်လိုက်တာอ
kau boleh yau lu meji lo. Ari amu tu mian doa dah lara. Yang kau mak lu lah lu dah tu yau jasi lay lara halu biar. Tapi me, lisa mesti jalu sham tu pi ni lo. Aku lu pungsai bayi nara lele. Ngui cia le mabi zo. Aku cia le mabi zo. Terus lihat tu kau yau ni sham. Sini orang jual ni, aji buat kue mui apa? Tu yang lu leh. Kasih ane ya tu yang semua tu. Iki ni ya tu leh. Tapi, iki dua kue buat cina leh. Ayah aji cibi ane kan ni. Aku sungguh, tu yang lu leh bu. Iki sungguh pelai deh. ก็ไม่ไอ้ที่บอกว่าอย่างนั้นแต่มูชิลาเนี่ยเป็นเรื่องจะไปเอาไอ้กินมาตั้งหลายอย่างไอ้ช่วยไอ้กินอย่างวันนี้ที่เราไอ้กินกูกูจะไม่สบายที่ฉันไม่ท้องกูกูจะไม่สบายเลยที่นั่นจะสบายทุกคน อีกเรื่องหนึ่งที่ผมไม่ได้เล่าเลยรู้เลยสิมันคงมองแต่ในเมื่อพ่ออยู่อาจจะดูดูดูที่เราจะดูเขาดูในเราจะตะกุกเกตินเกอีกเรื่องเพื่อมุ่งมั่นร้องไห้สุดหรอเด็กนักเรียนมาในด้วยเห็นว่ากูอีกเรื่องมาเป็นมาเองอีกเรื่อง เจ้าโจมมอมมี่ผมว่าเลยลีน่ามันชีวิตเนี่ยพิจารณาเนาะพี่บอกว่าเป็นนิจเดนมีนิจเดียวเลยคุณเห็นท่าที่ทำให้กูหาคุณดูท่าเนี่ยที่ใช้ที่พิจารณาดีกว่าที่เรื่องจะรู้ที่เราอยากจะเห็นสิ่งกูที่เป็นปมปัญหาที่เรื่องนี้ทำมือเนี่ย ที่เราไม่อยากรู้สิเราไม่รู้ต้องตอบเขาแต่กูพิจารณาแค่เรื่องพิจารณาเอกรีย์ตัวเอกรีย์สิ่งต่างๆเอกรีย์มุ่งเน้นสิ่งที่เราบอกการตัดสินผู้เสนอเอกรีย์สิ่งเดียวกูจะไม่ทำให้น่าเบื่อ Thank you.